ସବସ୍କ୍ରାଇବ କରବେ ଆଉ ସେ ଘଣ୍ଟି ଆଇକନ୍ କେ ସିଓର ଦବାବେ। ଜୟ ମା ସମଲେଇ। ଚାଲ ଆଜି ଯିମା ଡାଲଖାଇ ଦେଖି, ଆମର୍ ପାଖର୍ ଗାଁ ସୁଗଲିମୁଣ୍ଡି, ଯେନ୍ଟା କି ଆମର୍ ଗାଁ କହେଲେ ବି ଚଲବା। ସୁଗଲିମୁଣ୍ଡିରେ ଆଜି ତିନ୍ ଜାଗା ହଉଛେ ପ୍ରୋଗ୍ରାମ ଡାଲଖାଇର। ଆଉ ମୁଇଁ ବାହାରିଛେଁ ମୋର୍ KTM Duke 390ରେ, ଯାଉଛେଁ ଇହାଦେ ସେ ପାଖ୍କେ ଯାଉଁ ଆର୍ ଦେଖମା ଆର୍ କେଁ ଡାଲଖାଇ କେନ୍ତା ମଜା ଲାଗ୍ବା ଯେ ଖାଲି। ତମର୍ ଗାଁ ଡାଲଖାଇ ଦେଖି। ସିନ୍ ତ ପୁରା ଅସମ୍ ଅଛେ ୟାର, ସିନ୍ ଦେଖ ଖାଲି କେନ୍ତା ଦିଶୁଛେ ଯେ। ସାଇଡ୍ ସାଇଡ୍ ବାଦଲ ଅଛେ, ପୁରା ମସ୍ତ blue colour, blue and white, black and white ଅଛି, ଲେକିନ୍ ଇଟା ବ୍ଲୁ ଆଣ୍ଡ ହ୍ୱାଇଟ୍। ସିନ୍‌ର କମ୍ପ୍ଲେନ୍ ନି ନ ଇ ପାଖେ ବି। ଆଜି ମସ୍ତ ପୁରା, ବାକି ଟାଇମ୍ ହେଇଯାଉଛେ, ମୁଇଁ ଟିକେ ଲେଟ୍ କରିଦେନି, କାଏଁ ଯେ କି ସୁଗଲିମୁଣ୍ଡି ଦୁକାନ ଖୋଲିଥିନି, ସେଲୁନ୍। ଆଉ ସେଦିନ ଲାଗି 2 ବଜେ ବନ୍ଦ କନି, ଆଉ ଏତେ ଲେଟ୍ ହେଇଗଲା ଯିବାରଟା। ଚାଲ, ଫେର୍ ବି ଯାଉଛୁ ତ, କିଛି କଥା ନି। ଫାଇନାଲି ସୁଗଲିମୁଣ୍ଡି ପହଞ୍ଚି ଗନି। ସୁଗଲିମୁଣ୍ଡି ପହଞ୍ଚିଲା ପରେ ଯିମା ବିବେକ ପିଲାନିକେ, ସେ ତାର୍ ଅଫିସରେ ଅଛେ, ତାକେ ବି ନେଇକରି ଯିମା ସାଙ୍ଗେ, କାଏଁ ଯେ ବଏଲେ କି ସେ ବି ଯିବା ସାଙ୍ଗେ। ଏଇଟା ଆମର ଦୁକାନ ସୁଗଲିମୁଣ୍ଡିରେ, ଦେଖିପାରବ। ଯାହାର ବାଲ୍ ବୁଲା କଟାବାର ଥିବା କେବେ କେବେ ପଲେଇ ଆସବ। କଟିଂ ଉପରେ ଅବଜେକ୍ସନ୍ ନି ଆସେ, ଏତେ ବଢ଼ିଆ କଟିଂ ହେସି। ଆଉ ଫାଇନାଲି ପହଞ୍ଚି ସାରିନି। ଯିମା, ସାର୍ଟ ଚେଞ୍ଜ କରବୁ। ଆସବ ତମେ ମାନେ ବି ପାଖକେ ବୁଲି, ବହୁତ ମଜା ଲାଗବା। ଅନଲାଇନ୍, ଏନିଥିଙ୍ଗ ଅନଲାଇନ୍, ଜାଣା ବି ପଇସା ପୁଇସି ୱିଡ୍ରାଲ, ଅପ୍ ଟୁ ଡେଟ୍ ସବୁ କିଛି ଇ ପାଖେ ହେସି। ଇ ଗାଡ଼ି ରଖିଦଉଁ, ତୋର୍ ହାୟାବୁସା ନ। ZX 10R ତ ଘରେ ଛାଡ଼ି ଦେନି। Duke 390, Duke 390। ମାର୍। ଇନୁ ଇଆଡ଼େ ବିବେକ ପିଲା ଅପଡେଟ୍ ଦେବା। Hayabusa start. Scene ଲାଗୁଛେ। ଏ ସିନ୍ ତ ମା, ସିନ୍ ଏକ ନମ୍ବର ହଉଛେ। କ୍ୟାମେରା ଏତେ। Anybody? Anybody, anybody? ଏ ବୁଆ, ଷ୍ଟ୍ରାଇକ୍ ପଡ଼ି ଯାଇଛେ। ଛୁଟି ଦେବେ ନା, ଚାଲ ପାଖକେ ଚାଲ। ପାଖକେ କାଏଁ ନେମୁ? ଆରୁ? ପୁରା ନେମି ଭାଇ। ତୋର ବ୍ଲଗ୍‌ରେ ଆବା ନା। ଏ ପଇସା ବାହାର କର। ଫୋନ୍ ପେ କରବ। ଫୋନ୍ ପେ କରବ। ବଜା, ବଜା କର, ମଜା ଆଇବ। ଚିହ୍ନା ଚିହ୍ନା ଲାଗୁଛେ। ଦେଖିଥିଲି ବଡ଼। ଭୂଷଣ, ହଉ ଭୂଷଣ, କେନ୍ତା ଗାନା ପଡୁଛେ ଦେଖୁଛ ତ? କେନ୍ତା ଲାଗୁଛେ କହ ରେ ବୁଆ? ଗୁନିଆପାତି କର। ବୁଢ଼ା ମାନେ ମାରି ଦେଇଛନ୍ ନା। ଏଟା ଷ୍ଟାଣ୍ଡ ଅଛି ନା? ଅଛି ଯେ, ଦାବ ନା। ଦେ, ମାରି ଦେଲୁ ତ ଦେ। ଦାବ। ସେକେଣ୍ଡ ଚାଲ ଦେଖାମା ତମକେ। ଆମେ ଯାଉଛୁ ଦା ସାଙ୍ଗେ। ଇଏ ବାତ। 150, 150। 160 ସ୍ପିଡ୍। ଦେଖ, ଆମେ ଆସିଗଲୁ ନା। ଖରା କେନ୍ତା କରୁଛେ ଗାଇସ୍, ଦେଖି ପାରୁଥିବ ଏଇଟା। ଏଇଟା ଆମେ ଆସିଛୁ। ବୁଆ, ଗାଁର ଲୋକକେ ବି ପଇସା ମାଗଛେ ଆଡ଼େ ବୁଆ। अब तुम लोग गलती से अगर नए हो तो सब्सक्राइब करो, वो जो लाल वाला बटन है उस पर अपने जीजा जी फेंक के मारो या फूफा जी, मुझे नहीं पता, बस क्लिक हो जाना चाहिए।